สรอกแกเสียเสียรู้สัตว์เองขอไล่มั้ยเนาะสรอกชีวีแกอารมณ์ทั้งเมษวยเมียมิงลาบาเนาะเสียงแง่มีบาริอารมณ์กายทุกข์สิทธะทุกข์นภยาโททุกข์เนี่ยปี่สงจาบาปี้หละมิมิโลอโลชิอะโตอายามันตะเมียหละปี่สงปี้กองจูโลยาสันนะมันตะเมียปี่สงปี้เอเอจันจันဖြင့်เสียရဲ့ไลကိုជីနိုင်บาสีจองอู้สวาสู่ตองยินเนี่ยเสียงแง่มีบาริเสียกาဒီနေ့มาတော့2023 Mars ละตะละตากัญจมาช่างยันซองยันเนี่ยฮอซรันကိုเสียกายุบพัดฮอจาไปมาဖြစ်ပါတယ်ခင်ဗျာแกเสียงไงตะเน็งคนนี่ตาตะมีเมียอารมณ์มิงลาบาเนาะแก2023 Mars ละ3ลาบายด้วยมาตะเน็งคนนี่ตาตะมีดิอนเนี่ยอุสวาปฐมกันก้าวหมู่ดิยาชิบีอสัสอายาอคักแกไม่ชิบาสิเจ้าเสียกาสู่ตองยินเนี่ยดิยะ3ลาบายด้วยมาตะเน็งคนนี่ตาตะมีดิยะกันซาดากัญจมาฮอซรันหาสู่ยินเนาะဖြင့်ดิยะละด้วยมาတနင်္ဂနွေသားသမီးတွေအနေနဲ့မိမိတို့ဟာအရာရာကိုဥစည်းဥဆောင်ပြီးတော့လောဘတက်တဲ့လုပ်ငန်းကိစ္စအလုပ်ကိစ္စမှာကိုမပါရင်မပြီးတော့ကာလာမျိုးဖြစ်တယ်ထို့အတူပဲဟာလာအဆဆအရာရာကိုခြေကနေပြီးတော့ဟာလာခြေတိုးဆောင်ရွက်ရတာမျိုးအဆဆအရာရာလုပ်ငန်းကိစ္စအိမ်တွင်းရေးကိစ္စအမိသားစုကိစ္စအရာရာကိုဥစည်းဥဆောင်နေရတက်ပြီးတော့ကိုမပါရင်မပြီးတာမျိုးစိတ်တိုင်းမကြတာမျိုးစိတ်မောလူမောဟာလာစိတ်ပန်းလူပန်းဖြစ်ရတော့ညာလေမိမိစူးစမ်းတလောက်အောင်မြင်မဲ့ကာလာဖြစ်တယ်တို့တော့အရာရာကိုကိုကိုတိုင်းဥစည်းဥဆောင်ပြီးတော့ရင်မောအောင်လုပ်ရတတ်တယ်။တနင်္ဂနွေသားသမီးတွေအနေနဲ့ဒီရက်လအတွင်းမှာဆိုရင်မိမိတို့ရဲ့စိတ်ထဲမှာအပူတော့ကတစ်ခုခုတစ်ခုထပ်ပို့တော့မိသားစုနဲ့ပတ်သက်တော့အပူတော့ကတစ်ခုမဟုတ်တစ်ခုထပ်ပို့တော့အရာကိုဟုတ်လားဒါတွေကိုအေးချမ်းအောင်အဆင်ပြေအောင်လိုချင်နေတဲ့ဆန္ဒတွေဖြစ်တည်နေတဲ့ကာလလမျိုးအပိုင်းတာအတိုင်းတာမျိုးဖြစ်ပါလေခင်ဗျာ။ကြမ်းမာရင်းနဲ့ပတ်သက်လာတဲ့အခါတနင်္ဂနွေသားသမီးတွေကဒီရက်လအတွင်းမှာအထူးသဖြင့်တွားနဲ့ပတ်သက်တော့အရာများတဖုံးနဲ့ပတ်သက်တဲ့အရာလေးအတုကယူဆိုင်ပါအရေးပြားတို့တွားတို့တဖုံးနဲ့ပတ်သက်တဲ့အရာလေးဂယူဆိုင်တင်ပါတယ်တနင်္ဂနွေသားသမီးအမျိုးသမီးတွေဆိုရင်အမျိုးသမီးယောဂါမျိုးတွေအဆဆအရာရာဂယူဆိုင်ဆင်နေပြီးဖို့နဲ့မိမိတို့အနေနဲ့အသွေးအသားနဲ့ပတ်သက်တော့ချမ်းမာရေးတွေတတိထားပြုမှုဆောင်ရွက်ပြီးတော့ပုံမှုဂယူဆိုင်တင်ပါတယ်နော်ဒါအပြင်နောက်တစ်ခုကဒီရက်လာအတွင်းမှာတနင်္ဂနွေသားသမီးတွေဟာငွေကြေးနဲ့ပတ်သက်လာတဲ့အခါငွေကြေးဟာဝင်လိုက်ထွက်လိုက်ဝင်ငွေနဲ့ထွက်ငွေဟာဝင်လေနဲ့ထွက်လေကဲသူပဲဖြစ်နေတတ်ပြီးအိတ်ပေါက်နဲ့ဖားကောက်တယ်လို့ဝင်ရင်ထွက်ဝင်ရင်ထွက်ဝင်ရင်ထွက်နေဝင်ထွက်ဝင်ထွက်ဖြစ်နေပြီးတော့နော်ဟလာငွေကြေးဟာဝင်တယ်လို့တုံးနေရတော့ယဉ်နီးနေရတော့ကာလဖြစ်တဲ့အတွက်ငွေကြေးနဲ့ပတ်သက်လို့ရှင်လက်ရှိမှာတနင်္ဂနွေသားသမီးတွေဟာဝင်ရင်ထွက်ဝင်ရင်ထွက်နေဟလာဝင်လေထွက်လေချူရင်တော့အရာရာနိုင်ပေမဲ့တို့တော့ဝင်ငွေထွက်ငွေဖြစ်နေပါတယ်အထူးသဖြင့်လက်ရှိမှာမိမိတို့အနေနဲ့ငွေကြေးနဲ့ပတ်သက်ရင်သာသမီကိစ္စတွေကြောင့်ငွေကုန်ကြေးကြများရတာမျိုးတွေကြုံရတတ်တယ်။ထို့အတူပဲခရီးသွားကိစ္စတွေမထင်မှာပဲပေါ်လာပြီးတော့ငွေကုန်ကြေးကြများရတာမျိုးတွေကြုံရတတ်ပါတယ်။ထို့အတူပဲနော်ဟလာဆွေမျိုးသားချင်းကိစ္စသာသမီကိစ္စအဆရှိတဲ့ကိစ္စမျိုးတွေကြောင့်ငွေကုန်ကြေးကြများရတတ်ပြီးတော့ခရီးသွားဆိုင်ရာကိစ္စတွေမှာလည်းငွေကုန်ကြေးကြများရတာမျိုးအလူအတန့်ဘာသာရေးကိစ္စမျိုးတွေကြောင့်ဖြစ်စေအကြောင်းအမျိုးမျိုးနဲ့စီလိုပဲပေါ့ရှာပြီးငွေကုန်ကြေးကြများရတတ်တဲ့ကာလာပိုင်းရှားဖြစ်ပြီးငွေကြေးကန့်ဟာမိမြပင်ခတ်ခဲဈေးကမူငွေကြေးနဲ့ပတ်သက်ရင်အဆင်ပြေအောင်မြင်သွားမှာပါအဆုံးတက်မှာတော့တိုးတော့နည်းနည်းတော့အခက်အခဲဟာမိမိရဲ့ကံဖြစ်ပါတယ်ဆိုတော့အလောက်ကိုင်းနဲ့ပတ်သက်လာတဲ့အခါလုပ်ငန်းနဲ့ပတ်သက်ပြီးတော့အထုသဖြင့်နိုင်ငံခြားခရီးသွားနဲ့ပတ်သက်လို့ကောင်းပါတယ်ပြပခရီးသွားတွေကောင်းပါတယ်နိုင်ငံခြားခရီးသွားဆိုင်ရာတွေဘာသာရှားနယ်ရှားတိုင်းတစ်ပါးနဲ့ပတ်သက်ပြီးတော့အကျိုးပေးအထောက်အကူဖြစ်စေတော့ကာလာဖြစ်ပါတယ်တော့ထို့အတူပဲဟာလာမိသားစုကိစ္စအိမ်တွင်းရေးကိစ္စအဆင်မပြေမှုတွေရှိတဲ့အခါလက်ရှိမှာအဆင်ပြေအောင်ကြိုးစားရုန်းကန်ရင်ပုံမို့အဆင်ပြေပြီးအမွေရတာမျိုးတွေမိတ်ဆွေအပေါင်းအသင်းဟောင်းတွေမိတ်ဆွေအပေါင်းအသင်းတွေအကူအညီတွေရရှိရတတ်သောကာလာပိုင်းရှားဖြစ်ပါတယ်မထင်မှာပဲဘာသာရေးဆိုင်ရာကိစ္စမျိုးတွေအလူအတန့်ဒါနဒါမျိုးကိစ္စတွေပြုမှုဆောင်ရွက်ရတတ်ပါတယ်ထို့အတူဒီလအတွင်းမှာစံစီစိတ်ဆာစက်ပစ္စည်းစားတောက်ကုန်နဲ့ပတ်သက်လို့ဖြစ်စေအစားအသောက်နဲ့ပတ်သက်လို့ဖြစ်စေအင်မတန်အားသာကောင်းမွန်နေပြီးတော့ဟလာပုံမိုးတိုးချဲလောက်ကိုင်းရန်ကအကောင်းဆုံးကာလနဲ့လုပ်ငန်းကိုင်ခန်းနဲ့ပတ်သက်ပြီးတော့တနင်္ဂနွေသားသမီးတွေလက်ရှိလာအတွင်းမှာတိုးချဲလောက်ကိုင်းရင်ရဲရဲကြီးကိုအောင်မြင်တိုးတက်စေမယ့်လာမျိုးဖြစ်ပါတယ်ခင်ဗျာအထူးသဖြင့်နကူကခရီးသွားလုပ်ငန်းနဲ့နိုင်ငံခြား passport visa လုပ်ငန်းတွေနဲ့ပတ်သက်လို့ခက်ခဲကြက်တဲနေတဲ့တနင်္ဂနွေသားသမီးတွေလက်ရှိမှာရှေ့တိုးဆောင်ရွက်ရန်ကောင်းပါတယ်ဟာလာအိမ်တွင်းရေးပြဿနာတွေ
ฮัลโหลลูมูยี่ปีตานามิวรีเนี่ยพัตตาลาเรียค่ะมีด้าซูยี่ปีตานามิวรีเนี่ยพัตตาลายดีลาด้วยมาโกยอามาเรกูอามาเมียนบีโดอากาวนี่ปีเลี้ยงพี่เชนลูเอาเมียนเมตุตัมเมลามิวพี่บาร์เรกมีอาทอดูเบ้ลันลอนทาร์เรงวยจีรีเนี่ยพัตตาลูพี่อสูเรียค่ะมาเนงเอลีฮัลโหลสักการ์มียารามิวรีพี่ตานาชีดินพี่ยารามิวรีมาลูอาอับเบ้กูงวยเนี่ยกูมียารามิวรีจงวัดเดียดว่าตัดดีท่าพิมูพี่อสูลูกไก่เต็มอะไรนักกฮัลโหลออนไลน์ช็อปโซเชียลมีเดียเนี่ยพัฒนาลุพิเศษปัจจุบันบุเบเดนเบราสังเกตนุบิเนียตุคุมาลงงานเนี่ยพัฒนาลุพิเศษชีตูสังเวยันอากงซงกาลาพิเดตัวแต่ในอุณหภูมิมีเดียออนไลน์ช็อปโซเชียลมีเดียเนี่ยพัฒนาบีออนไลน์ช็อปยามละโซเชียลมีเดียเนี่ยพัฒนาบีมิมิฮะตุเมียเนี่ยมาดูเอาอาตากาวมอนี่เดลามิวพิเดตัวมิมิโดนี่เนี่ยชีตูสังเวยบีดอนักข่าวได้บุมจูซายงกันไลน์กูรู้จักเนี่ยทักษ์จีมันได้เจ็บปานไหนมีกูยาสีลามะอับปะตาอับปะอินชามีพี่เดลุงเอรีเฉยมาเจมโอยัดตัดเดอะทุกทีเพื่อนลุงเอรีฮะเฉยเนี่ยปัตตาบีกันอาเนี่ยนี่บาร์อะทุกทีเพื่อนมาลูลาอับเพื่อนเนี่ยพี่ตานาลีรีปอบีโรอะเสียตัวพี่ตาตามิวลีรีเฉยเนี่ยปัตตาลูงวยคงจีจามยายาลามิวรีจงวัดตัดเดด้วยลุงเอรีตัดที่ท่าพิมูสังเวียนลูอับปาร์เอ็งเอาเนี่ยปัตตาลายนักก้าวิกว่านี่ตัวไอ้น้องเชนไม่สวยมากนี่เนี่ยพยายามเลยส่งสีตูดับพี่เอค่ะมีวิดีโอนี่เนี่ยพยายามตัวชาลินตุยพี่ไอ้น้องยิ่งมาเสียตัวพยายามดีก้าพยายามเลยเสียตัวยาชินนายไม่กล้าพี่เด็กไอ้น้องยิ่งเนี่ยพัฒนาลูกเสียมาบีจังจะขักให้หันด้านนี่เด็กฮัลโหลไม่สวยมากอันนี้เนี่ยดีใจเลยมีวิดีโอนี่เนี่ยสวยมีด้านจริงจังพี่สิด้านมีจังพี่สิดีนักว่าจังพี่สิฮัลโหลดีจ้าลูกจังพี่ตานาชีเดียนลีดีพอลาตัดเด็ดด้วยตอนนี้คนดีตาตมีดีดีลาด้วยมาก็ยูไซสิจีเนี่ยลูอาบีเดยารู้เรื่องงานการงานเนี่ยพัตบียารู้โตเจนเหตุดียารู้โตไหนเนี่ยกาลายารู้แต่ละซาโตไหนเนี่ยกาลาพี่เดอพี่เอาช่วยเนี่ยพัตบีดอชีตูสังเวียพิโอสุยกองตัวกาลาพัตตามิวกูกูรันเย่เย่หงพิโอซาลูกไก่ลูกกองเนี่ยกูไปเรื่องงานเนี่ยพัตลูสัตย์เนี่ยลูเรตุเดลูสังลูเรตุเดเนี่ยเนี่ยชีตูสังเวียลูก้าวมาเลยลงงานให้พัฒนาลูมีมีกูรายอุซีอุซังยุพิเศษอามีขันยุพิเศษลูกไก่มาถ้าส่วนยังเส้นไปเอาเมียตัวแต่ตัวบาลเลยไหมพี่นายดีละอันไหนมามันลูกอ่ะเพื่อขยี้มาตัวบาลเนี่ยขยี้ปีนวนขยี้เลยมาจังจารามิโอรีจงวัดแต่เด็กน่ารู้กันอัลลูอัดนั่นให้พัฒนาลูชี้มีมีโรนี่นกอวสีกันในปีโรฮะอุบมาบอกโอตัดที่ท่าพี่อามีวสิบะมันจะเอาตัดทายามะอะเบยจองสุดอุบมาบอลูกาลายแฮโฮก็โฮเอลายงก็ยงอะลาสุเลยอะยามิวลีดิตั้วเปียวสุมีเดอะคามามิมิโดมันลูลาอะเพเนฮะล่ะโหนึกวสิบะจองดีกันกาญั่นนี่ตอจองนึกโกผิดนายิตุนเมียอะหลูดั้นมิตรตาตระยีเนี่ยปะตัดลูมะวีพันมะตุยตอมิอองอะตัดไหนซูเถิงโบโลอะบาเดคะเมียเนาะพี่เดกาดีละอะถวยมาภาษายีสัญญาเกษะริอหลุดั้นหละดาမျိုးเกษะริพยาเตยาเนี่ยปัดตัดပြီးတော့เกษะริมาปูโมโตเชยาตัดอะทุทะဖြင့်นโกกะมิมิเปญจันနေတော့พยาซินดูจ้องส่องမျိုးริมิมิเอ็งကိုไส้ๆแม่ๆอาจารย์မျိုးเนี่ยจั่วยောက်ลาดาမျိုးลีริปอลาနိုင်တဲ့အခါมิมิဟာကံကောင်းမှုတွေအလုံးစုံရရှိလာစေမှာအတေချာပဲဖြစ်တယ်ထို့အတူပဲဟလာပညာရေးနဲ့ပတ်သက်လာတဲ့အခါဟုတ်လားပညာရေးနဲ့ပတ်သက်လို့လူငယ်တွေမိမိဖြစ်လို့သောအရာကိုသင်ယူရန်အားတာကောင်းမွန်သောကာလဖြစ်တော့ညာလေအထုကယူဆရမှာအချစ်ရေးဂျေနဲ့အပေါင်းအသင်းဂျေလေးတွေဝင်တတ်တဲ့အတွက်လူငယ်တွေအနေနဲ့ပညာရေးနဲ့ပတ်သက်လို့ရှိရင်မိမိကအချစ်ရေးနဲ့ပတ်သက်လို့ရော့ချက်ထွေပွေမိတဲ့အခါစိတ်ညစ် depression ဝင်သွားတတ်တဲ့ကာလဖြစ်တဲ့အတွက်တတိထားပြုမူရန်လိုအပ်ပါတယ်တနည်းဟိုလေသားသမီးတွေနဲ့ဒီလအတွင်းမှာအကျိုးပေးသောကဏ္ဍအခရာတွေအနေနဲ့ဆိုရင်တော့မိမိတို့အနေနဲ့အကျိုးပေးသောကဏ္ဍအနေနဲ့3ကဏ္ဍ4ကဏ္ဍ9ကဏ္ဍအကျိုးပေးပါတယ်ခင်ဗျအကျိုးပေးတဲ့နေသားတွေအနေနဲ့ဆိုရင်တော့အင်္ဂါသားသမီးတွေနဲ့တွဲလောက်တာမျိုးထို့အတူဂျာစာပရိသားသမီးတွေနဲ့တွဲဖက်လောက်တာမျိုးဟာမိမိရဲ့ကံကိုကောင်းမွန်တိုးတက်စေပါတယ်ကဲရှင်းပြသွားကြပါဦးခင်ဗျကျေးဇူးတင်ပါတယ်ခင်ဗျနော်ထို့အတူပဲနောက်တစ်ခုကမိမိတို့အနေနဲ့ကံတရားရဲ့အထောက်အပံ့ကိုရရှိစေရန်အတွက်မိမိတို့ရဲ့အနောက်ဖက်အရဟာမိမိတို့အတွက်ကံကြမ္မာကောင်းခြင်းနဲ့ရရှိစေတယ်မှာအတိအကျပဲဖြစ်တယ်အဆတ်ဆအရာရာနော်ဟလာဟိုအကျိုးပြုစေပြီးတော့အောင်မြင်စေတော့အယောင်အနေနဲ့ဆိုရင်တော့အပန်းရောင်အပြာရောင်လိမ်မော်ရောင်ဒီအယောင်တွေဟာမိမိတို့အတွက်ကံအားသာတိုးတက်စေပါတယ်အရာရာတတိထားပြုမှုဆောင်ရွက်ရန်အတွက်ကတော့
ต้องจ่ายตามมีเดียจ้องพิเศษแต่เนี่ยล่ะตามมีเดียจ้องพิเศษเสียเนี่ยไงตอกาเยาว่าทำอยู่เลยจงอาจจะเด็ดด้วยทุนนี้ต้องจ่ายเนี่ยแต่เนี่ยล่ะยาดีมาพิมพ์สังเวียดขาดตีท้าพิมพ์สังเวียดลุ่มอับปางเลยไอ้ยาโก้ล่าเย่ต้องลาไปด้วยมาส่วนหนึ่งมีมีดูเนี่ยนั่นเสียต้องเย่นั่นสั่งลีนั่นสั่งงานนั่นสั่งชาวที่ง่ายโก้อายังก็อยู่ไซฟูลูอาบิดอชีดูสังเวียผู้ตั้งงูนิดาตมีเจส่งพิเศษเลยมาชาวลูอาป่าเลยถ้าดูเวมิมิโรนี่เนี่ยมิมิโรเย่เอ็งมาเทมาฮัลล่าสุยมิวดาเจนตะอุตยาโกเอ็งมาส่งบิดาสุยมิวดาเจนตะอุตยาโกเอ็งมาเดะค่ะกันเข้ามีลูนำไปอยู่อัตยูบิดะค่ะมิมิโรนี่เนี่ยกันสังนายมาเลยตัวโตอัตชินบิดาตัวโกมาก่อนเราเอ็งมามิโรนี่มีมาเดะค่ะมาMi mi do ni ne kan li nyan twa si de atwa ba da de ya go yu pi do po mo jo sa kan kaung aw lou saung lo ba de lo ya mu pyu mu saung ywa tai ma de ne ngone da tamit de ne lo ya mu pyu mu saung ywa tai ma mi mi do lo ya mu go ma pyu mu ma ha la mi mi do ain ye ain a pao wa ma a mwe nan ta naw pyan ha la a mwe nan ta go naw pyan lat pyan su pyan pi do lo ya go pyu mu saung ywa yin aw myin nai ma de khamya เนาะโทษดูไปเสียบุตรฟุ้งเนี่ยตอนนี้เราอยู่ด้วยอะไรอยู่เรียนยาบาร์เลยครับเนี่ยอยู่เรียนเรียนยาพี่บาร์เลยเนาะสรุปโทษดูไปฮัลโหลอาซาซายามิมิโรนี่เนี่ยโอ้ดีเอฮัลโหลล่าด้วยมาอาเซมีเอาเมียนซียาตัวอัดเด็กแถววิญญาณเนี่ยตอนนี้เราได้ตามมิเซียงเอ้ยมีบาร์เรนี่เนี่ยนัสซาลีปัตันพิเศษมหาดามียาตัวพิเศษที่เราไม่กูอัดเด็กแถวบีเดียค่ะอัดเด็กแถวเสียดีดีวันมีบาร์ก็อาสูญญาณในยูปิตาลูปิเอาตัวเมสูเลจ้าเสียก็ทะลังเปลี่ยนเนี่ยဒီရတလာတာလုံးအစင်ပြေအောင်မြင်တိုးတက်စီရလို့ငါမိမိတို့နေနဲ့မိမိအိမ်ထဲမှာရက်တန့်နေတော့ပြက်ကြရင်အဆုပ်နာရီအဆုပ်အဟောင်းနေရှိရင်စွန့်ပြစ်တာမျိုးလဲလှယ်လိုက်တာမျိုးလှုပ်ပြီးတဲ့အခါဒီရတလာတာလုံးအစင်ပြေအောင်မြင်စီရအတွက်အရာရာတိုးတက်အောင်မြင်စီရလို့ငါခရီးသွားရင်ကိစ္စမျိုးကိုဖြစ်စေဥပမာပေါ့ခရီးသွားကိစ္စတွေမှာအတက်ကြီးရွယ်အိုးတွေကိုဒုက္ခရောက်နေသူတွေကိုခရီးသွားဆိုင်ရာငွေကြေးကူညီတာမျိုးခရီးသွားဆိုင်ရာအထောက်အပံ့ဖြစ်စေမဲ့အရာတခုခုကူညီတာမျိုးပြုလုပ်ရဖြစ်စေဟောယဟန်တန်ကတဘာဘာကိုဖဏတ်ပေါ့နော်လှူရွေးဖြစ်စေတလတာလုံးကံကောင်းစီရန်ဆူတောင်းလိုက်ပါကတနေ့ကနေသားသမီးမိတ်ဆွေများနှစ်ခုလုံးလှုပ်လဲရပါတယ်နော်ဆရာဟောတာမှန်တယ်ကျေးဇူးတင်ပါတယ်မိတ်ဆွေများအတွက်ကံကောင်းခြင်းတွေဒီလအတွင်းမှာရရှိလာမယ်ဆိုတဲ့ကြောင်းဆရာကထပ်လောင်းပြောရင်းနဲ့ဆရာငယ်တနင်္ဂနွေသားသမီးတွေအားလုံးဒီရက်၃လပိုင်းအတွင်းမှာကံကောင်းမှုတွေရရှိပြီးတဲ့အခါအောင်မြင်မှုအပေါင်းတတ်ထပ်ဖို့စောင့်ပါစေကြောင်းကျွန်တော်ဆုတောင်းပေးလိုက်ပါတယ်ခင်ဗျာ